ኦሪት ዘፀአት ምዕራፍ 37። ወገብረ ባስልኤል ታቦተ እምዕፅ ዘኢይነቅዝ ዘካዕበ እመት ወመንፈቀ እመት ኑኃ እመት ወመንፈቀ እመት ራኅባ እመት ወመንፈቀ እመት ቆማ። ወቀፈላ ወርቀ ንጹሐ እምውስጣ ወእምአፍአሃ ወገብረ ላቲ ቀጸላ ወርቅ በዐውዳ። ወገብረ ዘውስቴታ ማዕበለ ዘወርቅ ዘሆጻዳት እምዐውዳ። ወሰበከ ላቲ እብነ አርባዕቱ ዘወርቅ ወአንበሮን ላዕለ አርባዕቱ ምስማካቲሃ እብነ ክልኤ ውስተ አሐዱ ምስማክ ወፅበነ ክልኤ ውስተ ዳግም ምስማክ። ወገብረ ላቲ መፃውርተ እምዕፅ ዘኢይነቅዝ ወቀፈሎሙ ወርቀ ወአብአ ድንባዛቲሃ ውስተ እልኩ ፅበን 40 እለ ውስተ ምስማክ ዘታቦት። መሳክሚሃ ለታቦት በዘይሰክምዋ ቦሙ። ወገብረ ላቲ ተድባበ ዘወርቅ ንጹሕ ዘካዕበ እመት ወመንፈቀ እመት ኑሁ እመት ወመንፈቀ እመት ራኅቡ። ወገብረ ላቲ ክልኤተ ኪሩቤለ ዘወርቅ ፍሕቆ ወገብሮሙ እምክልኤቱ ምስማካቲሁ ለተድባብ አሐዱ ኪሩብ እምለፌ ወአሐዱ ኪሩብ እምለፌ እምስማካቲሁ ለተድባብ። ወኮኑ ኪሩቤል ይረብቡ ክነፊሆሙ እመልዕልት እንዘ ይጼልሉ ክነፊሆሙ መልዕልተ ተድባብ ወገጾሙ ይትናጸር በበይናቲሆሙ በዲበ ተድባብ። ወገብረ ማእደ እምዕፅ ዘኢይነቅዝ ኑሁ ካዕበ እመት ወራኅቡ እመት ወቆሙ እመት ወመንፈቀ እመት ወቀፈሎ ወርቀ ንጹሐ። ወገብረ ሎቱ ቀጸላ ዘወርቅ በዐውዱ። ወገብረ ማዕበለ ዘወርቅ በዐውዱ መጠነ አርባዕቱ አጻብዕ ወገብረ ለቀጸላሁ ፅበነ አርባዕተ። ወገብረ ሆጻዳተ ዘማዕበል ለቀጸላሁ። ወገብረ አርባዕተ አውቃፋተ ዘወርቅ ወአንበሮን ዲበ አፅባን ውስተ አርባዕቱ ፍና ዘእገሪሁ መንገለ ቀጸላሁ። ወኮኑ አፅባኒሁ አብያተ ለመፃውሪሁ ዘያነሥኡ ማእደ። ወገብረ መፃውርቲሁ እምዕፅ ዘኢይነቅዝ ወቀፈሎሙ ወርቀ ንጹሐ ከመ ያንሥኡ ቦሙ ማእደ። ወገብረ ንዋያተ ዘማእድ መጻብሐ ወአጽሕልተ ወመዳምሐ ወመዋጽሐ በዘቦቱ ያወጽሑ ዘወርቅ ንጹሕ። ወገብረ መራናተ እምወርቅ ንጹሕ ፍሕቆ ገብራ ለመራናት ዐምዳ ወአንበራኢሃ ወመአኃዚሃ ወክበበ ርእሳ ወጽጌያቲሃ። እምኔሃ ተገብሩ ስድስቱ አብራዕ እለ ይወፅኡ እምገቦሃ ለተቅዋመ ማኅቶት ሠለስቱ አብራዕ እምአሐዱ ፍናሃ ወሠለስቱ አብራዕ እምካልእ ፍናሃ። ወሠለስቱ መአኃዚሃ እለ የኀብሩ ምሳሌ ለአሐዱ ክበበ ርእስ ጽጉይ ከማሁ ለስድስቲሆሙ አብራዕ እለ ይወፅኡ እምተቅዋመ ማኅቶት። ወለተቅዋመ ማኅቶት መአኃዚሃ አርባዕቱ ወጽጌያቲሃ ወክበበ ርእሳ ወክበብ መትሕተ ክልኤቱ ክልኤቱ አብራዕ ለስድስቲሆሙ አብራዕ እለ ይወፅኡ እምኔሃ። ክበበ ርእሳ ወአብራዒሃ እምኔሃ ኮኑ ወኵሎሙ ፍሕቆ እምአሐዱ ወርቅ ንጹሕ። ወገብረ መኃተዊሃ ሰብዐቱ። ወገብረ ጽዋዓቲሃ ወበዘያሴንይዋ ዘወርቅ ወለኵሉ ንዋያቲሃ መክሊተ ወርቅ ገብራ። ወገብረ ምሥዋዐ ዘዕጣን እምዕፅ ዘኢይነቅዝ ዘእመት ኑሁ ወእመት ራኅቡ ርቡዐ ገብሮ ወካዕበ እመት ቆሙ። ወእምኔሁ ተገብሩ አቅርንቲሁ ወቀፈሎ ወርቀ ንጹሐ ምድሮ ወዐውደ አረፍቱ ወአቅርንቲሁ። ወገብረ ሎሙ ቀጸላ ዘወርቅ በዐውዱ። ወክልኤተ አውቃፋተ ወርቅ ገብረ ሎቱ መትሕተ ቀጸላሁ ላዕለ ክልኤቱ ገበዋቲሁ ዘይከውኑ አብያተ ለመጻውሪሁ ከመ ያንሥኡ ቦሙ ኪያሁ። ወገብረ መጻውርቲሁ እምዕፅ ዘኢይነቅዝ ወቀፈሎሙ ወርቀ። ወገብረ ቅብዐ ዘይትቀብኡ እምዘይት ወአፈዋተ ቅድወ ጽዑጠ ዘጸአጢ።